መርሐበ ብኩም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና፣ ከከመ አዩዱ እብ ዐበየ ርእስ አክባር እግል ነአስተብዴ። ጃልየት ኤረትርያ ዲብ መዲነት ትራንድሃይም ወድዋረ ኖርወይ ምስል ኤረትርያ ወዓዳተ ለልትአመር ዕፌ ቀደመት። እት አቅሊም ዐንሰበ ለህለው ሕጁባም ዲብ መሕበር እግል ልትከምከሞ ሊከት ቀደመት። እት ምዴርየት ገሉጅ ዓፍየት ንዋይ እግል ትትአከድ ለትነስአት ምስዳር ፍገሪት ረከበት ምና። ዲብ አክባር ካርጅ ንትዓደ፣ አሜሪካ ወህንድ ናይ ዐስከርየት ወአምን እትፋቅ ፈረመያ። ቅብለት ኮርያ ሰዋጌን ለአለበን ጣኢራት ሐዳይስ ጀረበት። እት ፓኪስታን እባ ገብአ ህጁም ቀናብል ከሳር አዳም አጅራ። ዲብ ተፋሲል አክባር ምን ንትዓደ፣ ጃልየት ኤረትርያ ዲብ መዲነት ትሮንድሃይም ወድዋረ ኖርዌይ፣ ጃልየት ኤረትርያ ለትፈናተ ድወል እበ ሻረከው እቱ መህረጃናት ዓዳት ምስል ኤረትርያ ወዓዳተ ለለትአምር ዕፌ ቀደመት። ለዲብ ዮም 24 ኦጎስት ዲበ ገብአ መህረጃን ጃልየት ኤረትርያ ለቀደመቱ እብ ዕፌ ለበብስ ላገምለ ስስዒት ዕፌ፣ ስወር ወአላት ዓዳት እብ መተቅብለት መትዐጃብ ከም ረክበ ምነ አካን ለበጽሐተነ ሐብረ አፍሀመት። እትሊ መህረጃን ዓዳት ዲብ ኖርወይ ለሀለያ ለትፈናተያ ጃልያት ምስል ድወለን ወዓዳተን ለለትአምር ጽበጥ ከም ቀደመያ ምነ አካን ለበጽሐተነ ሐብሬ ተአፍህም። እት አቅሊም ዐንሰባ ለህለው ሕጁባም መትነፍዐት ለልትረከብ አብካት እግል ልግብኦ ዲብ መሕበር እግል ልትከምከሞ ሊከት ቀደመት። ርኢስ ፈርዕ መሕበር ሕጁባም አሰይድ መሐመድ ብርሃን ጀማል እተ ሀበየ ሐብሬ፣ አንፋር እበ ረኩበ አብካት ናይ እቅትሳድ መናበረቶም እግል ትስኔ ወናይ ምህነት መቅደረቶም እግል ትትወቀል ጅሁድ ገብእ ክም ህላ ወሰዳይት ማል ከም ትገብእ እንዴ ሸርሐ፣ መትነዛም ሒለት ሰበት ቱ፣ አስክ እለ አንፋርለ መሕበር ለገብአው ሕጁባም እግል ልትነዘሞ ትፋና። ፈዛዐት ሙጅተማዕ ዲብ ትትወቀል መጽእ ሰበት ህሌት፣ ብዝሓም ሕጁባም መትነፍዐት ለአብካት ተዕሊም እንዴ ገብአው፣ አስክ ደረጀት ተዕሊም ውቅል ለበጽሐው ወለትደሐረው እተ፣ ክምሰልሁመ በክት ሽቁል ለረክበው ከም ህለው አሰይድ መሐመድ ብርሃን እብ ተውሳክ ወደሐ። እት ደንጎበ ህዬ፣ ሕጁባም ምን መሕበር ለልትሐዝዮም ጠለባት ወመሳልሕ እግል ልርከቦ መክተብ እግል ልትከሰት እግሎም ጠልባ። መሕበር ሕጁባም ምስኩናም ሐርብ ምሔርበት ወእብ ለትፈናተ አስባብ ዐወር ለሳድፎም ጀሃት ለከምክም ዲብ ገብእ፣ ዲብ አቅሊም ዐንሰባ 65 አንፋር ሕጁባም ቡ። እት ሙዴርየት ገሉጅ፣ ዓፍየት ንዋይ እግል ትትአከድ እብ ውዛረት ሐርስ ለትነስአት ምስዳር ፍገሪት ከም ትረከበት ምነ ትሸርሐ። ሐኪም ንዋይ አሰይድ ሰረቀ መድሃነ እተ ሀበየ ሐብሬ፣ ለሙዴርየት መሽፈል ናይ ንዋይ ብዞሕ ወምስል ክልኤ ለደውለት ለለትሓድድ ሰበት ታ፣ ምን ለትፈናተ ድዋራት ለመጽእ ንዋይ ከም ትትከበት ወእብሊ ህዬ ሕማማት ከም ልትረአ እንዴ ሐበራ፣ እሊ እግል ልትሀወን ወመሻክል እግል ልትከራዕ ምን ወርሕ ዲሰምበር ሰነት 2029 እንዴ አንበታ፣ ሐድ 123 አልፍ ረአስ ምን ዐጣል ወሐ፣ ከምሰልሁመ 30 አልፍ ረአስ ምን አባግዕ ድድ ጠዕም ወግልሓይ ከም ትፈደአ ወደሐ። መጥመጦር ለዓፍየት እግል ትትአከድ ወእተይ እግል ልዕቤ ዲብ እዳራት እም ሐጀር፣ ሰቡናይት፣ ዐድ ሸገሊ፣ ድሬሳ፣ ገርገፍ ወገርሰት እበ ገብአ ጅሁድ ሕማም መየምየም እግል ልትከራዕ ፍድኢት ከም ተሀየበ ለሐበረ አሰይድ ሰረቀ አሀምየቱ እንዴ ትርኤት ከም ልተላለ አፍሀመ። አሰይድ ሰረቀ እት ደንጎባ ምስል ለህሌት ከረም ቅዝር እግል አድመኖት ዓፍየት ንዋይ ለልትነሰእ ለህለ ምስዳራት ንዋይ ዲብ ሓለት ሰኔት ክም ህላ፣ መሽፈለ ሰዐር ካፊ ብቅል ሰበት ሀለ ዲቡ፣ ቀሪም ለአለቡ አክላብ እግል ልሸነክ አትፋቀዳ። ዲብ እም ሐጀር ሙዴርየት ገሉጅ፣ ዲብ አብሳር ዳፍዖት መራቀበት ሕማም ጥጋዕ ለረከዘ መሓደራት ተሀየባ። መስኡል ለመርከዝ ዓፍየት እም ሐጀር ነርስ ተክላይ ግደ እተ ሀበያ ሐብሬ፣ እም ሐጀር ወድዋራ ጥጋዕ ብዝሐ ምነ ልትረአ እቱ ድዋራት አቅሊም ጋሽ በርከ ሰበት ቱ፣ ዲብ አብሳር ዳፍዖት ለረከዘ ትፋዝዖት ወመሓደራት ከም ገብአ እንዴ ሐበራ፣ ዲብ አንቀሶት ከሽለት ለሕማም ዶር ዐቢ ቀድም ክምሰል ህለ ሸርሐ። ሙጅተማዕ ኩሉ አብሳር ዳፍዖት ጥጋዕ እብ ዋጅብ ሐቆ ለትለመደ ሕማም ጥጋዕ እብ ገበይ ቀላል ሐን መራቀበት እግል ልእቴ ከም ቀድር እንዴ ሐበራ፣ ዲብ መትነፈዐት ለናሙስያት ለልትረአ ሀመሌ እግል ልሸነክ እብ ሰበብ አው እብ ሰብ መቅደረት ለልትሀየብ መምርሕ ዓፍየት እግል ልውዓል አትፋቀዳ። ሙዲር ሙዴርየት ገሉጅ አሰይድ ዳሴ ዘርእሚካኤል እብ ጀሀቱ፣ እብ ሰበብላ ዲብ መትነፋዕ ናሙስያት ወብዕድ አብሳር ዳፍዖት ለልትርኤ ኢመትሐሳር ሕማማት ጥጋዕ አስክ እላ ከም ኢትሰርተ እንዴ ሐበረ፣ ውዛረት ዓፍየት ለትወድዩ ጅህድ እግል ልትዐወት፣ ክል ምዋጥን ዶሩ እግል ልቀድም ወመዕየ ለልአሻርክ ወራታት ንዳፈት ወድዋር እግል ልተላሌ ክም ወጅብ ሸርሐ። ሙሽተሪከት ህዬ መዕየ ለልአሻርክ በርናምጅ እግል ልተላሌ ወእብ ነሐር አዳም እግል ልትደፈን ለኢቀድር ጫጮት ለልአትፋረ እቱ አካናት እብ ሰዳይት ማሽነሪ እግል ልትደፈን ፋነው። እት እዳረት ደዋይሕ እጊላ ምዴርየት ዐዲ ቀይሕ ለህሌት መድረሰት መአንብተይት ወካልአይት ደረጀት ምን 25 መድረሰት ሰዳይት መዋድ ረክበት። ለዲብ ዮም 18 ኦጎስት ለትሀየበ ዐፍሽ ዐውል 246,580 ነቅፋ ከነባት ከም ከምክም መስኡል ከደማት ተዕሊም እተ ሙዴርየት መምህር በየነ ተስፋይ ሸርሐ። ሙዲር መድረሰት ኤጊላ ኡስታዝ ዑስማን ዐብዱ እብ ጀሀቱ፣ ለመድረሰት ናይ ብንየት ተሕትየት ወአላት መሕገዝ ከም በ እንዴ ሐበረ፣ ለገብአት ሰዳይት ዲብ ለትወቀሎት ዶር ዐቢ ከም ቀድም ሐበረ። መስኡል እዳረት ደዋይሕ እጊላ አሰይድ አሕመድ መሐመድ ዑስማን እብ ጀሀቱ፣ ለሰዳይት ዲብ ወክድ ወለለአትሐዜ ከምቱ እንዴ ሐበረ፣ እግል አስነዮት አፍሱል እብ ደረጀት ሙጅተማዕ መባደረት ከም ትትነሰእ አብረሀ። ሱካን እብ ጀህቶም፣ አጀኒት ዲብ አፍሱል ሰኒ እግል ልድረሶ እበ ቦምተ መቅደረት ከም ከድሞ እንዴ ሐበረው፣ ሰዳይት ሕኩመት እግል ኢትትፈንተዮም ትፋነው። አዜ ህዬ ዲብ አክባር ካርጅ። ዲብ አክባር ካርጅ ምን ንትዐዴ፣ አሜሪካ ወህንድ ናይ ዐስከርየት ወአምን ዕላቀተን እግል ለአተርዳ ለሰድየን እትፋቅ ፈረመያ። ለእትፋቅ ውዘራእ ድፋዕ ክልኤላ ደውለት ዲብ ዮም 25 ኦጎስት ዲብ መዲነት ዋሽንግቶን ዲበ ወደዉ ህድግቱ ለትበጽሐ። እብ አሳስ ለእትፋቅ ክልኤላ ደውለት አምን ወጠን ለከስስ ሐብሬ ወአላት ዐስከሪ እግል መትባዳል ከምቱ አትአመረት። ሕዱድ ለአለበ ከምተ ለሸርሐት ለእትፋቅ፣ ዲብ አደቅቦት ዕላቀት ዐስከርየት ዶር ዐቢ ከምቱ ውዘራእ ድፋዕ ለክልኤለ ደውለት ሐበረው። አሜሪካ ወህንድ ዲብ ሰነት 2023 ዲብ ናይ ተጃረት፣ ቴክኖሎጂ፣ መጃላት እትፋቅየት ብዙሕ ከም ፈረመያ ተቃሪር ለሐብሮ። እብ መቅደረት ኖሳ ለጠወረተን ሐዳይስ ሰዋጌን ለአለበን ጣኢራት ህጁም ጣኢራት ጀረበት። ለጣኢራት ዲበ ለአትሐዜ ደረጀት እንደ ትፈጀረያ ከም ለሀጅማ ከም ሸርሐያ ውዛረት ድፋዕ ለዐድ ዲብ አደቅቦት መቅደረት ዐስከርየት ዐደ ዶር ከም በን አፍሀመት። ጀርቤ ናይላ ህጁም ለትነፍዐ ጣኢራት አሜሪካ ወግብለት ኮርያ ተድሪብ ሕበር ዲበ ወድያ እቱ ወክድ ሰበቱ እግለ ድወል ልእከት ዋድሐት ለተትሓልፍ ከምተ ምተቅብለት ለሐብሮ። ለጣኢራት ዲበ መጽእ ወክድ ቅሩብ ዲብ ቅዋት ድፋዕ ዐዱ ከም ልትሓበራ ርኢስ ግብለት ኮርያ አትአመራ። ለተድሪብ ሕበር አሜሪካ ወግብለት ኮርያ ፈርሀት አምን ከም ከልቀተን ለሸርሐት ግብለት ኮርያ ናይ አምን ወዐስከርየት መቅደረታት አደቅብ ከምሰል ህሌት አው ከምሰል ህሌት ልትአመር። ናይ ደንጎበ ከበር። ዮም 26 አጎስት ዲብ ግብለት ምውዳቅ ጸሓይ ፓኪስታን እበ ጀራ ክልኦት ህጁም ቀናብል ዝያድ 50 ነፈር ከም ትቀተለው ምነ ባካት ለበጽሐተነ ከበር አፍሀማ። ፍንገ ቅዋት አምን ወለ ህጁም ለወደው እበ ገብአት መትባዳል ዘብጥ እበ ከስስ እንሳንየት ከም ዐቤት ምን ቅሩብ ለደልዉ መተቅብለት ሸርሖ። ለዲብ አቅሊም ለገብአት ህጁም ዐስሮታት ብዕዳም ከም ጃርሐው ወከሳር ማል ከም ጀሬት ሰብ መዝ ፓኪስታን አትአመረው። አስክ እላ መስኡልየት ለህጁም ለረፍዐት ከም አለቡ ሕኩመት ፓኪስታን ዲብ ተሐብር፣ ዲበ ወደወ አው እበ ወደዉ ምስዳር በሊስ ከም ትነስእ ወደሐት። አክባር እግል ለሐልፌኩም፣ አርእስ አክባር እንዴ ደገምነ እግል ንሳረሕ። ጃልየት እርትርያ ዲብ መዲነት ትሮንድሃይም ወድዋረ ኖርወይ ምስል እርትርያ ወዓዳተ ለለትአምር ዕፈ ቀደመት። እት አቅሊም ዐንሰበ ለህለው ሕጁባም ዲብ መሕበር እግል ልትከምከሞ ሊከት ቀደመት። እት ምዴርየት ገሉጅ ዓፍየት ንዋይ እግል ትትአከድ ለትነስአት ምስዳር ፍገሪት ረከበት ምና። ዲብ አክባር ካርጅ፣ አሜሪካ ወህንድ ናይ ዐስከርየት ወአምን እትፋቅ ፈረመያ። ግብለት ኮርያ ሰዋጌን ለአለበን ጣኢራት ሐዳይስ ጀረበት። ወእት ፓኪስታን እበ ህጁም ቀናብል ከሳር አዳም ጀራ። ከሓይሳም መተቅብለትና እግል ዮም ለዳለ አክባር ቀበት ዐድ ወካርጅ ዲብ እለ እንደ አትመምነ ንሳረሕ ምንኩም። ምሴት ኬር ወበርከት ምስል ለተሌ በርናምጃትና።